ရဟန်းချစ်ခင် စိတ်ကောင်းဝင်ကြကုန်သော ဓမ္မမိတ်ဆွေပေါင်း သူတော်ကောင်းတို့၊ အိတ်ဆန်သောဂါထာဖြစ်သော နေနှင့်လ သုံးသပ်တော်မူနိုင်ပုံ ဂါထာကို ရွတ်ဖတ်ပူဇော်ပေးမှာဖြစ်ပါတယ်။ ဤဂါထာတော်ကို ကဝိမန္တန မေဒနီကျမ်း၌ လူမြင်သမျှ ချစ်ခင်ဆုံးမှတ် ယုံကြည်အားကိုးနိုင်ခြင်း၊ မိမိပြောသမျှစကားကို အခြားသူတို့နာခံခြင်း၊ ကျက်သရေမင်္ဂလာအပေါင်းနှင့်ပြည့်စုံခြင်း၊ အပြိုင်ဆိုင်ရှိလျှင် မိမိကသာအောင်နိုင်ခြင်း၊ ရန်ဘေးဟူသမျှ ကင်းဝေးနိုင်ခြင်းစသော အကျိုးတရားကို ခံစားရရှိမှာဖြစ်ပါတယ်။ သို့သော် မှတ်ချက်အနေအားဖြင့် သီလစင်ကြယ်မှသာလျှင် လိုအပ်သော အကျိုးတရားများကို ရရှိခံစားနိုင်မှာဖြစ်ပါတယ်။ သို့သောကြောင့် အထူးပင် သီလစင်ကြယ်ဖို့ရန် လိုအပ်ပါသည်။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Issanto yugamaṃ-dena samaṅgesantu rasahaṃ. Jetavane dhyānato pāramī hatthapadena buddha dhamma ahesarā. Sadā me hontu anantaguṇo. နော ငါးမှန်အောင်မြင်ဘုရားရှင်သည် issanto အလိုရှိတော်မူသည်ရှိသော yugamaṃ-dena ယုဂန္တရို စောင့်ထိန်းနှင့် samaṃ အမျှ gacchan gacchanto သွားသော suracaṇḍaṃ နေလနှစ်ပါးကို jetavane ဇေတဝန်ကျောင်းတော်၌ dhyānato dhyānato vā လျောင်းတော်မူလျက်သာလျှင် hatthapadena လက်ခြေတော်ဖြင့် pāramī pāramati သုံးသပ်တော်မူနိုင်၏။ Buddha dhamma ဘုရားတရားတော်၏ ကျေးဇူးတော်တို့သည် ahesarā အဟော esarā အော်အံ့ဩဖွယ်ရှိပေကုန်စွာ me မမ ဘုရားတပည့်တော်အား sadā ထိုသူ anantaguṇo အတိုင်းမသိသော လောကီလောကုတ္တရာနှစ်ဖြာသော ကျေးဇူးတို့သည် hontu ရှိသည်ဖြစ်ပါစေကုန်သတည်း။ Sādhu, sādhu, sādhu. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Issanto yugamaṃ-dena samaṃ gacchantu rasahaṃ. Jetavane dhyānato pāramī hatthapadena buddha dhamma ahesarā. Sadā me hontu anantaguṇo. နော ငါးမှန်အောင်မြင်ဘုရားရှင်သည် issanto အလိုရှိတော်မူသည်ရှိသော Yugam mundena ယုဂန္တရော သောင်ထိန်းနှင့် သမံ အမျှ gacchan ဂစ္စံတော သွားသော suracandaṃ နေလနှစ်ပါးကို jetavane ဇေတဝန် ကျောင်းတော်၌ သယာနသော သယာနသော ဝါ လျောင်းတော်မူလျက်သာလျှင် hathapādena လက်ခြေတော်ဖြင့် parāmi parāmati သုံးသပ်တော်မူနိုင်၏။ Buddhadhammā ဘုရားတရားတော်၏ ကျေးဇူးတော်တို့သည် ahissarā အဟောအစ္ဆရာ အံ့ဩဖွယ် ရှိပေကုန်စွာ me mama ဘုရားတပည့်တော်အား tathā ထိုသို့ anantā ဂုဏ်တော်အတိုင်း မသိသော lokī လောကုတ္တရာ နှစ်ဖြာသော ကျေးဇူးတို့သည် hontu ရှိသည် ဖြစ်ပါစေကုန်သတည်း။ Sādhu, sādhu, sādhu. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Issanto yugamaṃ samaṃ gacchanturasāhaṃ, jetavane dhāyanato parāmi hatthapādena. Buddhadhammā ahissarā sadā me hontu anantaguṇo. နော ငါမာန် အောင်မြင် ဘုရားရှင်သည် issanto အလိုရှိတော်မူသည် ရှိသော yugamaṃ ယုဂန္တရော သောင်ထိန်းနှင့် samaṃ အမျှ gacchan ဂစ္စံတော သွားသော suracandaṃ နေလနှစ်ပါးကို jetavane ဇေတဝန် ကျောင်းတော်၌ dhāyanato dhāyanato ဝါ လျောင်းတော်မူလျက်သာလျှင် hatthapādena လက်ခြေတော်ဖြင့် parāmi parāmati သုံးသပ်တော်မူနိုင်၏။ Buddhadhammā ဘုရားတရားတော်၏ ကျေးဇူးတော်တို့သည် ahissarā အဟောအစ္ဆရာ အံ့ဩဖွယ် ရှိပေကုန်စွာ me mama ဘုရားတပည့်တော်အား tathā ထိုသို့ anantā ဂုဏ်တော်အတိုင်း မသိသော lokī လောကုတ္တရာ နှစ်ဖြာသော ကျေးဇူးတို့သည် hontu ရှိသည် ဖြစ်ပါစေကုန်သတည်း။ Sādhu, sādhu, sādhu. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Issanto yugamaṃ samaṃ gacchanturasāhaṃ, jetavane dhāyanato parāmi hatthapādena. Buddhadhammā ahissarā sadā me hontu anantaguṇo. နော ငါမာန် အောင်မြင် ဘုရားရှင်သည် issanto အလိုရှိတော်မူသည် ရှိသော yugamaṃ ယုဂန္တရော သောင်ထိန်းနှင့် samaṃ အမျှ gacchan gacchanto သွားသော dūrasantaṃ နေလနှစ်ပါးကို jetavane ဇေတဝန်ကျောင်းတော်၌ tayānato tayānato vā လှည့်အောင်းတော်မူလျက်သာလျှင် hathapādena လက်ခြေတော်ဖြင့် parāmi parāmati သုံးသပ်တော်မူနိုင်၏။ Buddha dhamma ဘုရားတရားတော်၏ကျေးဇူးတော်တို့သည် aheṃsarā အဟောအစရာ ဩအံ့ဩဖွယ်ရှိပေကုန်စွာ me mama ဘုရားတပည့်တော်အား tathā ထိုတူ anantā ဂုဏ်တော်အတိုင်းမသိသော lokī လောကုတ္တရာနှစ်ဖြာသောကျေးဇူးတို့သည် hontu ရှိသည်ဖြစ်ပါစေကုန်သတည်း။ Sādhu, sādhu, sādhu. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Exanto yugamaṃ-dena samaṃ gacchanturasāhaṃ, jetavane tayānato parāmi hathapādena. Buddha dhammā aheṃsarā sadā me hontu anantaguṇo. နော ငါမှန်အောင်မြင်ဘုရားရှင်သည် exanto အလိုရှိတော်မူသည်ရှိသော yugamaṃ-dena ယုဂန္တရုသောင်းထိန်နှင့် samaṃ အမျှ gacchan gacchanto သွားသော dūrasantaṃ နေလနှစ်ပါးကို jetavane ဇေတဝန်ကျောင်းတော်၌ tayānato tayānato vā လှည့်အောင်းတော်မူလျက်သာလျှင် hathapādena လက်ခြေတော်ဖြင့် parāmi parāmati သုံးသပ်တော်မူနိုင်၏။ Buddha dhammā ဘုရားတရားတော်၏ကျေးဇူးတော်တို့သည် aheṃsarā အဟောအစရာ ဩအံ့ဩဖွယ်ရှိပေကုန်စွာ me mama ဘုရားတပည့်တော်အား tathā ထိုတူ anantā ဂုဏ်တော်အတိုင်းမသိသော lokī လောကုတ္တရာနှစ်ဖြာသောကျေးဇူးတို့သည် hontu ရှိသည်ဖြစ်ပါစေကုန်သတည်း။ Sādhu, sādhu, sādhu. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Exanto yugamaṃ-dena samaṃ gacchanturasāhaṃ, jetavane tayānato parāmi hathapādena. Buddha dhammā aheṃsarā sadā me hontu anantaguṇo. နော ငါမှန်အောင်မြင်ဘုရားရှင်သည် exanto အလိုရှိတော်မူသည်ရှိသော yugamaṃ-dena ယုဂန္တရုသောင်းထိန်နှင့် samaṃ အမျှ gacchan gacchanto သွားသော dūrasantaṃ နေလနှစ်ပါးကို ဇေတဝနေ ဇေတဝန်ကျောင်းတော်၌ Tayānattho tayānattho vā လျောင်းတော်မူလျက်သာလျှင် Hathapādena လက်ခြေတော်ဖြင့် Parāmi paramati သုံးသပ်တော်မူနိုင်၏။ Buddha dhamma ဘုရားတရားတော်၏ ကျေးဇူးတော်တို့သည် Ahesarā အဟောဧစရာ ဩအံ့ဩဖွယ်ရှိပေကုန်စွာ Me မမ ဘုရားတပည့်တော်အား Tadā ထိုတူ anantā ဂုဏ်တော်အတိုင်းမသိသော lokī လောကုတ္တရာနှစ်ဖြာသော ကျေးဇူးတို့သည် Hontu ရှိသည်ဖြစ်ပါစေကုန်သတည်း။ Sādhu, sādhu, sādhu. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Issanto yugamaṃ-dena samaṅgesantu rasaṃhaṃ. Jetavane tayānattho parāmi hatthapādena. Buddha dhammā ahesarā sadā me hontu anantaguṇo. နော ငါမှန်အောင်မြင်ဘုရားရှင်သည် issanto အလိုရှိတော်မူသည်ရှိသော yugamaṃ-dena ယုဂန္တရိုသောင်ထိန်းနှင့် samaṃ အမျှ gacchan gacchanto သွားသော surasandaṃ နေလနှစ်ပါးကို jetavane ဇေတဝန်ကျောင်းတော်၌ tayānattho tayānattho vā လျောင်းတော်မူလျက်သာလျှင် hatthapādena လက်ခြေတော်ဖြင့် parāmi paramati သုံးသပ်တော်မူနိုင်၏။ Buddha dhammā ဘုရားတရားတော်၏ ကျေးဇူးတော်တို့သည် ahesarā အဟောဧစရာ ဩအံ့ဩဖွယ်ရှိပေကုန်စွာ me မမ ဘုရားတပည့်တော်အား tadā ထိုတူ anantā ဂုဏ်တော်အတိုင်းမသိသော lokī လောကုတ္တရာနှစ်ဖြာသော ကျေးဇူးတို့သည် hontu ရှိသည်ဖြစ်ပါစေကုန်သတည်း။ Sādhu, sādhu, sādhu. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Issanto yugamaṃ-dena samaṃ gacchantu rasaṃhaṃ. Jetavane tayānattho parāmi hatthapādena. Buddha dhammā ahesarā sadā me hontu anantaguṇo. နော ငါမှန်အောင်မြင်ဘုရားရှင်သည် issanto အလိုရှိတော်မူသည်ရှိသော yugamaṃ-dena ယုဂန္တရိုသောင်ထိန်းနှင့် samaṃ အမျှ gacchan gacchanto သွားသော surasandaṃ နေလနှစ်ပါးကို jetavane ဇေတဝန်ကျောင်းတော်၌ tayānattho tayānattho vā လှေအောင်းတော်မူလျက်သာလျှင် hatthapadena လက်ခြေတော်ဖြင့် parāmi parāmati သုံးသပ်တော်မူနိုင်၏။ Buddha dhamma ဘုရားတရားတော်၏ကျေးဇူးတော်တို့သည် Ahessarā အဟောဧစ္ဆရာ ဩအံ့ဩဖွယ်ရှိပေကုန်စွာ me mama ဘုရားတပည့်တော်အား tathā ထိုတူ အနန္တဂုဏ်တော်အတိုင်းမသိသော လောကီလောကုတ္တရာနှစ်ဖြာသောကျေးဇူးတို့သည် hontu ရှိသည်ဖြစ်ပါစေကုန်သတည်း။ သာဓု သာဓု သာဓု။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Issanto yugamaṅgena samaṅgesantu rasahaṃ. Jetavane dhyānato parāmi hatthapadena. Buddha dhamma ahessarā sadā me hontu anantaguṇo. နော ငါးမှန်အောင်မြင်ဘုရားရှင်သည် issanto အလိုရှိတော်မူသည်ရှိသော yugamaṅgena ယုဂန္တရိုသောင်ထိန်နှင့် samaṃ အမျှ gacchan gacchanto သွားသော surasaṇḍaṃ နေလနှစ်ပါးကို jetavane ဇေတဝန်ကျောင်းတော်၌ dhyānato dhyānato vā လှေအောင်းတော်မူလျက်သာလျှင် hatthapadena လက်ခြေတော်ဖြင့် parāmi parāmati သုံးသပ်တော်မူနိုင်၏။ Buddha dhamma ဘုရားတရားတော်၏ကျေးဇူးတော်တို့သည် ahessarā အဟောဧစ္ဆရာ ဩအံ့ဩဖွယ်ရှိပေကုန်စွာ me mama ဘုရားတပည့်တော်အား tathā ထိုတူ အနန္တဂုဏ်တော်အတိုင်းမသိသော လောကီလောကုတ္တရာနှစ်ဖြာသောကျေးဇူးတို့သည် hontu ရှိသည်ဖြစ်ပါစေကုန်သတည်း။ သာဓု သာဓု သာဓု။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Issanto yugamaṅgena samaṃ gacchantu rasahaṃ. Jetavane dhyānato parāmi hatthapadena. Buddha dhamma ahessarā sadā me hontu anantaguṇo. နော ငါးမှန်အောင်မြင်ဘုရားရှင်သည် issanto အလိုရှိတော်မူသည်ရှိသော yugamaṅgena ယုဂန္တရိုသောင်ထိန်နှင့် samaṃ အမျှ gacchan gacchanto သွားသော surasaṇḍaṃ နေလနှစ်ပါးကို jetavane ဇေတဝန်ကျောင်းတော်၌ dhyānato dhyānato vā လှေအောင်းတော်မူလျက်သာလျှင် hatthapadena လက်ခြေတော်ဖြင့် ပါရမိ ပရမတ္တိ သုံးတတ်တော်မူနိုင်၏။ Buddha dhamma ဘုရားတရားတော်၏ကျေးဇူးတော်တို့သည် Ahessarā အဟောအစ္ဆရာ အောအံ့ဩဖွယ်ရှိပေကုန်စွာ me မမ ဘုရားတပည့်တော်အား သဒ္ဓါ ထိုတူ အနန္တ ဂုဏ်တော် အတိုင်းမသိသော လောကီ လောကုတ္တရာ နှစ်ဖြာသော ကျေးဇူးတို့သည် hontu ရှိသည်ဖြစ်ပါစေကုန်သတည်း။ Sādhu, sādhu, sādhu. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Issanto yugamaṅgena samaṅgesantu rasahaṃ. ဇေတဝန် နေ တရာနတ်သော ပါရမိ ဟဋ္ဌပါဒေန Buddha dhamma ahessarā sadā me hontu anantaguṇo. နော ငါးမန်အောင်မြင်ဘုရားရှင်သည် issanto အလိုရှိတော်မူသည်ရှိသော yugamaṅgena ယုဂန္တရာ် သောင်ထိန်းနှင့် samaṃ အမျှ gacchan gacchanto သွားသော suracaṇḍaṃ နေလနှစ်ပါးကို ဇေတဝန် နေ ဇေတဝန်ကျောင်းတော်၌ တရာနတ်သော တရာနတ်သော ဝ လျောင်းတော်မူလျက်သာလျှင် ဟဋ္ဌပါဒေန လက်ခြေတော်ဖြင့် ပါရမိ ပရမတ္တိ သုံးတတ်တော်မူနိုင်၏။ Buddha dhamma ဘုရားတရားတော်၏ကျေးဇူးတော်တို့သည် ahessarā အဟောအစ္ဆရာ အောအံ့ဩဖွယ်ရှိပေကုန်စွာ me မမ ဘုရားတပည့်တော်အား သဒ္ဓါ ထိုတူ အနန္တ ဂုဏ်တော် အတိုင်းမသိသော လောကီ လောကုတ္တရာ နှစ်ဖြာသော ကျေးဇူးတို့သည် hontu ရှိသည်ဖြစ်ပါစေကုန်သတည်း။ Sādhu, sādhu, sādhu.